ܚܙܝܢ̈ܐ ܡܘܚܒ̈ܐ، ܐܗܐ ܡܚܒܪܬܐ ܡܛܝܠܗ ܡܢ embassy ܕܥܝܪܩ ܩܐ ܒܢܝ̈ ܐܘܡܬܢ ܐܢ ܕܝܢܐ ܓܘ ܣܢ ܗܘܙܐ ܘܚܕܪ̈ܘܢܗ. Ambassador ܝܢ consul ܕܥܝܪܩ ܥܡ ܚܕܟܡܐ ܗܝܪ̈ܢܐ ܝܢܐ ܗܕܝܐ ܓܘ Hilton ܣܢ ܗܘܙܐ، ܥܠ ܡܢܝܢܐ ܕ300 South Almaden Boulevard ܓܘ ܣܢ ܗܘܙܐ. Number telephone ܝܠܗ 408-287-2100. ܐܢ ܐܝܬܠܗܘܢ ܘܪܩܐ ܝܢ ܚܕܬܐ ܕpassport ܝܢ retirement، ܝܥܢܝ ܐܢ ܕܝܢܐ ܒܥܝ ܗܩܘܝܬ̈ܐ ܫܩܠܝ ܠܗ ܡܛܝܐ ܠܐܟܐ، ܝܢ ܐܢ ܕܐܝܬܠܗܘܢ ܘܪܩܐ ܕܡܠܝ ܠܗܘܢ، ܐܢ ܒܣܡܐ ܠܘܟܘܢ ܠܒܠܘܢ ܫܟܠܐ ܡܢܘܟܘܢ ܘܚܘܫܘܢ، consul ܕܥܝܪܩ ܝܠܗ ܐܕܝܘܡ ܓܘ ܣܢ ܗܘܙܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܒܚܝܠܐ ܕܐܠܗܐ ܫܘܠܢܘܟܘܢ ܐܙܠ ܠܩܕܡܐ. ܦܘܫܘܢ ܒܫܝܢܐ.